ଅ କ। ଆ। ହ୍ରସ୍ୱ ଇ। ଦୀର୍ଘ ଈ। ଅ। ଆ। ହ୍ରସ୍ୱ ଇ। ଦୀର୍ଘ ଈ। ଅ। ଆ। ହ୍ରସ୍ୱ ଇ। ଦୀର୍ଘ ଈ। ଏଛେନ୍ ତୁଇ କହ। ତୁଇ କହ। ତୁଇ କହ। ତୁଇ କହ ଏଛେନ୍। ତୁଇ କହ। ଦୀର୍ଘ ଈ ଖାଲି କହେବୁ। ଅ। ଆ। ହ୍ରସ୍ୱ ଇ। ହ୍ରସ୍ୱ ଇ। ଦୀର୍ଘ ଈ। ଏଛେନ୍ ତୁଇ କହ। ତୁଇ କହ ଏଛେନ୍। ତୁଇ କହ କହେଲେ। ତୋତେ କାଏଁ କହେଲି? ଅ। ମୋର୍ ଦେଖ। ରକେଟ୍ ସବୁ। ଅ। ବାଃ, ବାଃ। ଅ। ଆ। ହ୍ରସ୍ୱ ଇ। ଦୀର୍ଘ ଈ। କହ ଏଛେନ୍ ତୁଇ। କହ। ତୁଇ କହ। ଅ। ଆ। ହ୍ରସ୍ୱ ଇ। ଦୀର୍ଘ ଈ। ତୁଇ କହ ଏଛେନ୍। ତୁଇ କହ। ତୁଇ କହ। ତୁଇ କହ। ଭଲସେ କହ। ହ୍ରସ୍ୱ ଇ। ଦୀର୍ଘ ଈ। ଆର୍ ତୁଇ କହ ଏଛେନ୍। ଅ। ଆ। ହ୍ରସ୍ୱ ଇ। ଦୀର୍ଘ ଈ। ତୁଇ କହ ଏଛେନ୍। କହ ବଏଲେ? ଅ ନି ନ। ଅ କାହିଁ ଗଲା? କେନ୍ ଆଡ଼େ ଭିତରେ ଅଛେ? କାହିଁ ଗଲା? କାହିଁ ହଜିଗଲା? ତୁଇ ଲୁକେଇ ଦେଲୁ ତୁଇ? ହେଁ? କାଁ କରୁଛୁ ଏଟା ଗୁଡ଼େ? କାଟୁଛି ଗୁଡ଼। ଗୁଡ଼ କାଟବୁ, କାଁ କରିବୁ ଗୁଡ଼ କାଟିକରି? ଖାଇବି। ତୋର୍ ମା ରାନ୍ଧି ଦେବା? ତୋର୍ ମା ରାନ୍ଧି ଦେବା କେଁ? ଇଟା ଦେଖ, ଇଟା କାଣା ଇଟା? ଅ, ଇଟା ଅ, ଇଟା ଅ। ହଁ, ଇଟା? ଆରେ, ଇଟା ହ୍ରସ୍ୱ ଇ। ଇଟା? ଦୀର୍ଘ ଈ। ଇଟା କାଣା? ଇଟା କାଣା? ଆ, ଆ। ଇଟା? ଇଟା? ଦୀର୍ଘ ଈ। ଦୀର୍ଘ ଈ। ଇଟା କାଣା କହ ତ? ହଁ, ଇଟା? ନି ଜାନି? ତୋର୍ ନାଁ କାଏଁ ନା? ତୋର୍ ନାଁ କାଏଁ ନା? ତୁଇ କୁସୁମ ବାବୁ? ତୋର୍ ବୁଆ? ତୋର୍ ବୁଆ ନାଁ କାଏଁ ନା? ହେଁ? ଇଟା କାଣା ଇଟା? ଗୋପାଲ କିସାନ ଏ? ଇଟା କାଣା ଏ? ତୁଇ ପାସରି ଦେସୁ? ଖାଇବାଟା ତ ନି ପାସରୁ? ଖାଇବାଟା ବି ପାସରି ଦେସୁ? ଆର୍ କାଣା ସବୁ ଥିସି ସେ? ହେଁ? जो ड्रॉ होता है, उसी को हम लोग उसका डेंडम सर्किल कहते हैं। ଇଟା କାଣା ଇଟା? टीथ का बॉटम को टच करते हुए पास करता है। नेक्स्ट क्वेश्चन है, what is କାଣା? ଅ ନୁହେଁ, ଇଟା କାଣା? Dedendum is a depth of tooth below the ଅଲଗା ଅ ଏ। ଅଲଗା ଅ ଥିସି। ହେଁ? पिच सर्कल से କଲିଆ ଅ ଏ। ଲାଲ୍ ଅ ହେଇଥିସି। ହେ? ଇନ ତତେ କିଏ ବତେଇଥିଲା? ମରିଯାଇଛନ୍। ଇନ ତତେ କିଏ ଚିରି ଦେସନ୍? ଇନ ତତେ କିଏ ପାଠ ପଢ଼େଇଥିଲା ଲୋ ଅଙ୍ଗନବାଡ଼ି ନେ? ମା। ପଢ଼ିସି ଫେର୍? ନନି, କେନ୍ ଅଙ୍ଗନବାଡ଼ି ମାଷ୍ଟର ପଢ଼ାସି ଲୋ ତତେ? ରକତ୍ ବି ବାହାରିସି ଓର? ଓ, କିଏ କହେଲା ଲୋ? ହେଁ? ଅଙ୍ଗନବାଡ଼ି ନେ ପଢ଼ାସନ୍? ଅଙ୍ଗନବାଡ଼ି ନେ? ହେନ୍ତା ଏ? ଓହୋ, ଏଇଟା କାଏଁ ଆଇଲୁ ନନି? ନି ଲୋ, ଏଇଟା କାଏଁ ଆ ଏଇଟା? ଛୁଆମାନେ ମରିଯାଇଛନ୍? ହେଲେ ଅଙ୍ଗନବାଡ଼ି ଆର ଦିନେ କିଏ ଯିସି? କେନ୍ତି ଢୁକି ଯାଇଛନ୍? ଆତ୍ ଢୁକି ଯାଇଛନ୍ ଫେର୍ ଛୁଆମାନେ? କେନ୍ତା କିଏ ପଢ଼ାସି ଲୋ ନନି? ଡାକ୍ତର ପଢ଼ାସି? ଅଙ୍ଗନବାଡ଼ି ଡାକ୍ତର ଆସି ପଢ଼େଇ ତୋତେ? କି ମାଷ୍ଟର ଆଏସି? ମାଷ୍ଟର ଆଏସି? ହେନ୍ତା? ଅଣ୍ଡା ଦେସନ୍ କି ନି ଦିଅ? ଅଣ୍ଡା? କେନ୍ତା ନି ଦିଅନ୍? ଅଣ୍ଡା ଦେସନ୍ କାଜି? କିଏ ନେଇଦେବା? କାହାକେ କିଏ ନେଇଦେବା? କାଲି ମୁଇଁ ତତେ ନେଇଦେବି। ହି ହି ହି। ଫିର୍ ମୁଇଁ ଆନିଦେବି। ଇଟା ପଢ଼ ଇଟା, ଇଟା କାଣା ଇଟା? ଅ। ଇଟା? ଆରେ। ଇଟା ହର୍ସେଇ। ଇଟା? ଇସ୍। ଇଟା କାଣା ଇଟା? ଅ, ଇଟା? ଆ। ଇଟା? ହର୍ସଇ। ଇଟା? ଦୀର୍ଘଇ। ଦୀର୍ଘଇ ଏ। ଜାନି ପକାଲୁ ନା? ହେନ୍ତା ଜାନସୁ ତୁଇ? ଏଁ? ତୁଇ କହ ରେ କାଣା? ହଁ। ହଇ ଗୋ, ଇଟା କାଣା ଇଟା? ହର୍ସଇଟା ଇଟା ରେ, ହର୍ସଇଟା, ଇଟା କାଣା? ଆଏ। ଭଲ୍ୟୁମ୍ ଟିକେ କମା ନବୁ ତୁ। ଆଁ? ଇ, ଆ ନାଇଁ, ଛୁଆମାନେ ଢୁକିସନ୍, ମରିସନ୍। କିଏ କହିଲା ରେ ତୋତେ? ତୋର୍ ବାପା କହେଲା? ସିଙ୍ଗନଟା କେନ୍ତା ବାହାରୁଛେ? ହଁ ଯେ, ସିଙ୍ଗନଟା କେନ୍ତା ବାହାରୁଛେ? ଏନ ତୁଇ ଆଜି ବହୁତ ପାଠ ପଢ଼ଲୁ ନା? ଆଜ୍ ଛୁଟି ନା? ଭାତ ଖାଇବୁ, ହେଁ? କାଲ୍ ଫେର୍ ପାଠ ପଢ଼ି ଆଇବୁ, ହେଲା? ହେଁ? ହଁ। ଓଏ। ଆଏ। ଦୀର୍ଘଇ ଏ। ହର୍ସଇ। ମତେ ପଚରୁଛୁ କି ତୁଇ ପାଠ ପଢୁଛୁ? ଦେଖଲ, ଉଲ୍ଟା ଚୋର କୋତୁଆଲ କେ କରିଦେଉଛେ। ନି ଜାନିଲୋ ମୁଇଁ, କାଣା ହେଟା? ଦେଖଲ। ଓଏ, ଏଇଟା କାଣା ନନି? ହଁ, ତ ଏଇଟା କାଣା ବତେଇ ଦେ ତ, ମୁଇଁ ନି ଜାନି। କାଣା ହେଟା? ପାସରି ଦେଇଛୁ ଏଟା ତୁଇ? ଏଇଟା କାଣା ଏଇଟା ମତେ ବତେଇ ଦେ ତ, ଏଇଟା କାଣା ଲୋ, ମୁଇଁ ଜାନି ନି ପାରବାର୍। ଏ କାଣା ଏଇଟା? କାଣା ଏଇଟା? ଏଁ? କାଣା? ଏଇଟା ହିଁ ପାସରି ଦେସୁ ତୁଇ? ଏଇଟା? ଖାଲି ଅ କେ ଜାନିଛୁ ଖାଲି? ଆ କେ ନି ଜାନି? ହେଁ? ଇ ଦୁଇ ଜଣ ଭାଇ ଭାଇ, ତୁଇ ଜାନିନି କେଁ? ଖାଲି ଗୁଟେ ଅ କେ ଖାଲି ଜାନସୁ? ଆ କେ ନି ଚିହ୍ନି ତୁଇ? ଆଉ ଆଚାର କେନ୍ତା କିରି ଜାନିଛ? କେନ୍ ଲେସୁନ୍ ଆଚାର୍ ରେ, କେନ୍ ତେତେଲ୍ ଆଚାର୍ କେନ୍ତା ଜାନିଛୁ ସେ? ନୁହେଁ ରେ, ଏଇଟା ଆଏ ରେ। ଆଏ, ଲେସୁନ୍ ଆଚାର୍ ନୁହେଁ ଏଇଟା। ଦୁଷ୍ଟ ବନୁଛୁ। ଦୁକାନ ଗଲେ କେନ୍ଟା ଖାଇବାରେ ଆଉ କେନ୍ଟା ପିଇବାରେ କେନ୍ତା ଜାନସ ସେ? ଆଉ ମାଜା କେନ୍ତା ପିଇ ଜାନିଛ ଥଣ୍ଡା ଥି? ମାଜା? ମାଜା ପିଇ ସକନ୍ ଯେ। ମାଜା ଗୁଟେ ଦିଅ ତ କହି ସକନ୍ ଯେ। ଆଉ କାଲି ପାଠ ପଢ଼ମା ହେଲା। ତୁଇ ଯା, ତୋତେ ଭୋକ୍ ଲାଗଲାନ, ଯା, ଖାଇବୁ ଯା। ଲେସୁନ୍ କେନୁ କାଟବୁ ତୁଇ? ଯା, ତୋତେ ଭୋକ୍ ଲାଗଲାନ, ଯା। ଯା। ଯେ କାଲି ପଢ଼ମା, ଯା, ହେଇଗଲା, ଯା। Good night. ପଢ଼ମା ପଛେ।